ܫܠܡܐ ܥܠܘܟܘܢ. ܓܘ ܕܐܗܐ video ܐܢܐ ܒܬ ܡܚܙܝܢ ܕܐܟܝ ܐܪܒܥܐ ܐܬܘܬ̈ܐ ܩܕܡܝ̈ܐ ܕܠܫܢܐ ܐܬܘܪܝܐ ܟܐ ܦܝܫܝ ܟܬܝܒ̈ܐ. ܐܢܝ ܗܡܙܡܢ̈ܐ ܦܝܫܐ ܝܢܐ ܡܘܦܠܚܐ ܐܝܟ abjad ܩܕ ܬܟܪܚ ܩܠܐ ܕܐܬܘܬ̈ܐ ܡܘܕܝ ܝܠܗ ܘܓܘ ܡܘܕܝ ܪܝܙܐ ܝܢܐ. ܐܬܘܬ̈ܐ ܟܐ ܦܝܫܝ ܟܬܝܒ̈ܐ ܓܘ ܫܒܥܐ ܫܘܝܬ̈ܐ ܝܢ ܫܒܥܐ ܓܪ̈ܓܐ. ܗܠܒܬ ܘܪܩܐ ܩܕ ܟܐ ܙܒܢܚ ܠܗ ܠܝܬ ܠܗ ܗܕܟܐ ܫܒܥܐ ܓܪ̈ܓܐ، ܐܝܢܐ ܡܢ ܒܬܪ ܕܚܕ ܡܬܚܐ ܟܬܒܝܬܘܢ ܒܕ ܝܠܦܝܬܘܢ ܡܘܕܝ ܝܠܗ ܪܡܘܬܐ ܘܦܬܘܐ ܕܟܠ ܐܬܘܬܐ، ܗܝܓܗ ܒܕ ܡܨܝܬܘܢ ܥܠ ܚܕ ܘܪܩܐ ܝܕܥܝܐ ܙܐ ܟܬܒܝܬܘܢ. ܚܘܒ، ܫܪܚ ܡܢ ܐܠܦ. ܓܪܓܐ ܐܨܠܝܐ ܝܠܗ ܓܪܓܐ ܬܠܬܐ ܡܢ ܐܠܬܚ. ܐܚܢܢ ܟܐ ܟܬܒܚ ܡܢ ܝܡܝܢܐ ܠܣܡܠܐ، ܡܢ ܪܣܬܐ ܠܓܒܠܐ. ܩܠܡܐ ܒܬ ܡܬܚ ܠܗ ܥܠ ܓܪܓܐ ܬܠܬܐ ܠܐܟܐ. ܚܕ ܓܪܓܐ ܒܬ ܓܪܫܚ ܟܪܝܐ. ܩܠܡܐ ܒܫܩܠܚ ܠܗ، ܚܪܬܐ ܡܢ ܓܪܓܐ ܬܪܝ ܠܥܠܘܠ ܒܬ ܫܪܚ ܘܐܠܦ ܒܬ ܚܬܡܚ ܠܗ. ܐܬܘܬ̈ܐ ܟܠܗ ܟܐ ܫܪܝ ܡܢ ܕܪܥܢܐ ܝܡܝܢܐ ܪܣܬܐ، ܐܝܢܐ ܚܕܟܡܐ ܐܬܘܬ̈ܐ ܐܝܟ ܐܠܦ ܠܐ ܫܪܝ ܡܢ ܓܒܐ ܕܣܡܠܐ. ܐܠܦ ܘܕܠܬ ܠܐܟܐ ܠܐ ܫܪܝ. ܐܣܦܪ ܒܝܬ ܝܠܗ ܒܘܫ ܟܪܝܬܐ ܡܢ ܐܠܦ. ܩܠܡܐ ܡܬܚ ܠܗ ܠܐܟܐ، ܚܕ ܓܪܓܐ ܠܥܠܘܠ، ܚܪܬܐ ܠܣܡܠܐ، ܐܝܕܢ ܒܫܩܠܚ ܠܗ، ܩܠܡܐ ܒܬ ܡܬܚ ܠܗ ܒܗܝ ܕܘܟܬܐ ܕܫܘܪܝܚ ܗܘܐ، ܘܐܗܐ ܓܪܓܐ ܕܐܠܬܚ ܓܪܫܚ ܠܗ. ܒܝܬ ܐܝܬ ܠܗ ܚܕ ܕܘܦܪܐ ܐܝܟ ܕܐܗܐ ܘܟܐ ܫܪܝܐ. ܐܣܦܪ ܓܡܠ ܝܠܗ ܒܪܡܘܬܐ ܕܐܠܦ. ܐܗܐ ܝܠܗ ܓܪܓܐ ܩܕܡܝܐ، ܐܝܕܢ ܒܫܩܠܚ ܠܗ، ܩܠܡܐ ܡܬܚ ܠܗ ܠܐܟܐ، ܓܪܓܐ ܬܪܝ ܐܝܬ ܠܗ ܕܘܦܪܐ ܘܚܕ ܕܘܦܪܐ ܙܐ ܐܝܬ ܠܗ ܒܨܠܝܐ ܝܠܗ ܐܠܬܚ ܥܠ ܓܪܓܐ ܬܪܝ ܡܢ ܐܠܬܚ. ܐܣܦܪ ܕܠܬ ܝܠܗ ܒܪܡܘܬܐ ܕܒܝܬ. ܩܠܡܐ ܡܬܚ ܠܐܟܐ، ܚܕ ܓܪܓܐ ܓܠܘܠܢܝܐ ܒܬ ܓܪܫܚ، ܩܠܡܐ ܒܫܩܠܚ ܠܗ ܡܢܕܪܫ ܡܬܚ ܠܐܟܐ ܚܕ ܓܪܓܐ ܐܚܪܢܐ. ܘܓܪܓ ܕܩܬ ܥܒܕܝܬܘܢ ܩܕ ܐܢܝ ܬܪܝ ܡܛܝ ܥܠ ܚܕ ܓܪܓܐ ܥܡܘܕܝܐ ܠܐܟܐ، ܓܪܓ ܗܘܝ ܡܫܘܝܐ ܒܪܒܪ. ܛܦܐ ܠܐ ܝܠܗ ܓܠܘܠܐ، ܚܕ ܙܘܠܐ ܟܪܝܐ ܝܠܗ، ܗܕܟܐ ܟܐ ܡܬܚ ܠܗ ܚܘܬ ܕܠܬ. ܐܕܝܐ ܐܢܐ ܚܕܟܡܐ ܡܢ ܕܐܢܝ ܚܫܚܬ̈ܐ ܩܕ ܓܘ ܟܬܒܘܟܘܢ ܐܝܬܢ ܒܬ ܟܬܒܢ ܠܗܘܢ، ܐܝܢܐ ܡܥܢܝܐ ܠܐ ܬܝܢ ܠܗܘܢ ܩܕ ܓܢܘܟܘܢ ܡܫܟܚܝܬܘܢ ܠܗܘܢ. ܐܢ ܓܫܩܝܬܘܢ ܚܘܬ ܟܠ ܐܬܘܬܐ ܐܝܬܢ ܓܪܓܐ ܛܛܝܛܐ، ܐܗܐ ܩܕܠܐ ܩܕ ܐܚܬܘܢ ܒܚܕ pencil ܥܠܗ ܓܪܫܝܬܘܢ، ܘܟܡܐ ܕܒܘܫ ܙܘܕܐ ܟܬܒܝܬܘܢ، ܗܝ ܥܕܢܐ ܒܘܫ ܩܘܪܚ ܒܬ ܡܨܝܬܘܢ ܟܬܒܝܬܘܢ. ܩܐ ܛܘܦܣܐ ܐܦ، ܩܕܡܬܐ ܐܠܦ ܟܬܒܚ ܠܗ. ܙܩܦܐ ܝܢܐ ܬܪܝ ܙܘܠ̈ܐ ܙܥܘܪ̈ܐ ܒܓܝܠܐ، ܩܕ ܥܠܘܠܐ ܕܐܬܘܬܐ ܒܬ ܡܬܚ ܠܗܘܢ. ܣܒܒ ܐܠܦ ܠܐ ܫܪܝܐ، ܓܪܓ ܚܕܟܡܐ ܐܪܐ ܫܒܩܚ ܘܚܪܬܐ ܒܝܬ ܟܬܒܚ ܠܗ. ܣܒܒ ܒܝܬ ܝܠܗ ܐܬܘܬܐ ܐܚܪܝܬܐ، ܕܘܦܪܘ ܒܬ ܡܬܚ ܠܗ. ܐܕܝܐ ܒܥܝܚ ܟܬܒܚ ܒܒܐ، ܒܝܬ ܫܘܪܝܘ ܓܪܫܚ ܠܗ، ܚܪܬܐ ܐܠܬܝܚܘ ܐܚܪܢܐ ܐܝܕܢ ܠܐ ܫܩܠܚ ܠܗ، ܡܪܝܚܚ ܠܗ ܘܗܝ ܒܝܬ ܐܚܪܬܐ ܟܬܒܚ ܠܗ، ܘܗܪ ܗܕܟ ܩܐ ܟܬܒܬܐ ܕܐܠܦ ܐܝܕܢ ܠܐ ܫܩܠܚ ܠܗ، ܐܗܐ ܓܪܓܐ ܡܪܝܚܚ ܠܗ ܘܐܠܦ ܒܬ ܡܬܚ ܠܗ ܘܙܩܦܐ. ܚܪܬܐ ܕܕܐ ܩܐ ܛܘܦܣܐ، ܣܒܒ ܕܠܬ ܠܐ ܫܪܝܐ، ܓܪܓ ܫܒܩܚ ܐܪܐ ܒܝܠ ܕܐܢܝ ܐܬܘܬ̈ܐ ܘܠܐ ܫܪܚ ܠܗܘܢ ܥܠ ܐܘܝܕܠ. ܕܕܐ ܝܢ ܓܕܐ، ܓܡܠ، ܕܠܬ، ܘܐܠܦ. ܠܐܟܐ ܒܝܠ ܕܠܬ ܘܐܠܦ ܐܝܬܢ ܐܪܐ. ܗܝܒܝ ܝܘܢ ܗܘܝܬܘܢ ܝܘܬܪܢܐ ܩܘܒܠܐ ܡܢ ܕܐܗܐ video، ܗܘܝܬܘܢ ܒܣܝܡ̈ܐ ܩܕ ܓܫܘܩܐ ܝܬܘܢ. ܦܘܫܘܢ ܒܫܝܢܐ.